ବୋଲେ 5000 କାଁ ବୋନସ୍ ପାଇବ ଯେ। ଆଚ୍ଛା, ଆଚ୍ଛା। ଭାବୁଛ 5000 ଅଛେ ଯେ। ଭାଇମାନେ ବି ଟିକେ କମିଟିକୁ ରିକ୍ୱେଷ୍ଟ କରୁଛନ୍, ଟିକେ ଯଦି ସୁବିଧା ହଉଛେ ହେଲେ ବସି ପଡ଼ ଟିକେ ଟିକେ। ନାଇଁ ଆଜ୍ଞା। ନାଇଁ ବସ। ନାଇଁ ବସ ବୋଲେ ଖଡ଼ା ହେଇଥ। ନାଇଁ ମାନବାର୍ ମୁଇଁ, ପିଲା ଜାତି ହଁ କି ନାଇଁ? ପଳେଇ ଉତରୁଛା। ଏ, ଏକ ମିନିଟ୍, ଏକ ମିନିଟ୍। ଆମେ ଟିକେ ପ୍ରାଇଭେଟ କଥା ହମୁ, ସବ୍ କାନ୍ ଛୁଟ। କାନ୍ ବନ୍ଦ କର, କାନ୍ ବନ୍ଦ କର, ସବ୍ କାନ୍ ବନ୍ଦ କର। କାନ୍ ବନ୍ଦ କର। ଆଚ୍ଛା, ଶୁଣ ତ ସବୁ, ଶୁଣ, ଶୁଣ, ଶୁଣ ତ। କୁହନ୍ତୁ, କୁହନ୍ତୁ। ଲଛିପୁରେ ଡ୍ୟାନ୍ସ କମ୍ପିଟିସନ୍ ଗୋଟେ ହଉଛି ପରେ। ହଁ। ୱିନିଂ 5000 ଟଙ୍କା, ମୁଇଁ ପାର୍ଟିସିପେଟ୍ କରୁଛି ବୁଝେ। ହଁ। ଟ୍ରାଏ କରୁଛି ହୋ। ଜିତି ଜିତା ବୋଲେ ତୁମେ ତ ପାଇବ ପଇସା, ମୋର୍ ହାତେ କେନ, ମୋର୍ ପକେଟେ କେନ ରହବା ଭାଇ। ଇ କଥାଟା ଟିକେ ହଜମ ନାଇଁ ହେଲା ଯେ। କାଁ ହେଲା ହଜମ ନାଇଁ ହେଲା? ତମେ ପାର୍ଟିସିପେଟ୍ କରବ? ହଁ, କାଁ ମୁଇଁ ନାଚି ନି ଜାନେ କାଁ? ଇଟା, ଇଟା, ଇଟା କାଁ? କେନ୍ତା, କେନ୍ତା, ଠିକ୍ ବୋଲି କି ନି? ରହ ତ, ରହ, ରହ, ଆମେ ଟିକେ ପଚରି ଦେସି। ଯେତେ ଟୁକେଲ୍ ଅଛନ୍ ପାଇବେ ବୋଲି ଲାଗୁଛେ ଭେଲ୍। ତମକୁ ପଚରାଲି ଭେଲ୍। କିଏ କେ ନାଇଁ ବୋଲେ କେସ୍ କରିଦେବୁ ନା ରେ? କେନେ କେସ୍ କରବ? କେନେ କେସ୍ କରବ? ଥାନା ଥି। ଆମେ ତ ପୋଷ୍ଟ ଅଫିସରେ କେସ୍ କରିଦେସୁ, ତମେ ଥାନା ଥି କାଇଁ ଯାଉଛ? ହେଥିର୍ ଲାଗି କହେସନ୍ ଭାଇ, ବହି ରେ କିତାବ ଦିସି। ପୋଷ୍ଟ ଅଫିସରେ କେସ୍ କରବ। ପୋଷ୍ଟ ଅଫିସରେ ଇ କେସ୍ ହେସି। ହଁ, ହେଟା ତ ଆମେ ନା ଆନଲେ, ବେଲେ ଆମେ ଲକ୍ଷ୍ମୀ ଆଉ ନା, ହେ କେସ୍ ନା ଆନଲେ ତମେ କେନୁ ଚଲବ ଯେ? ଡାର୍ଲିଂ, ମ୍ୟାଟର କେ ଆସ, 5000 ଟଙ୍କାର କଥା ଅଛି, ପରେ ପାର୍ଟିସିପେଟ କରମି କେଁ? ତମେ କେନୁ ପାଇବ? ତାହେଲେ ନି ଜାନେ କେଁ? ନାଇଁ। ଏ ଗୀତ ଭଲ ତ। ଗୀତ, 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 ଗୀତ। ହଁ। ପାଇମି କି ନି ମୁଇଁ? ଶୁଣ ତ, ଇଟା ଥିଲା ସମ୍ବଲପୁରୀ ଗୀତ। ସମ୍ବଲପୁରୀରେ ଯଦି ଲଚକ୍ ନାଇଁ ନ ବେଲେ ନାଇଁ କେଁ, କିଛି ନୁହେଁ ସେ ସମ୍ବଲପୁରୀ ମଜା ଭାଇ। ଜହ କଥା, ତମେ କରିକି ଦେଖ ତ। ତମେ କରିକି ଦେଖ ତ, ବେଶୀ କଥା କହୁଛ। ବଜା। ବଜା ସମ୍ବଲପୁରୀ। ମୋର୍ ଭାଇମାନେ ମତେ ଇମୋସନାଲ କରିଦେଲେ। ମତେ ସପୋର୍ଟ କରିକିରି ଏତେ ଭଲ୍ ଡ୍ୟାନ୍ସ କରି ଖରାପ ବୋଲୁଥିଲେ। I love you bro, I love you bro. ହଁ କଲେ, ହଁ କଲେ। ଖାଲି ତମକୁ ବି ହଁ କଲି ଭାଇ। କାହାକେ ମନ କରୁଛନ୍? କାଣା କହୁଛନ୍? କାଁ ବୋଇଲେ, କାଁ ବୋଇଲେ? କାହାକେ ମନ କରୁଛନ୍? କାହାକେ ମନ କରୁଛନ୍? ଦେଖ, ମତେ କିଏ କିଏ ମନ କରୁଛେ ବୋଇଲେ, ଇ ଭିତରେ କିଏ କିଏ ଅଛ କେଁ? ହଁ, ହବ। ହଁ, ଆମେ କେନ୍ ଥିଲା ପାସି ଗଲି ମୁଇଁ। ହଁ, ଶୁଣ ତ। ଶୁନିଛେଁ ମତେ ଟିକେ ପିଲେ ଡ୍ୟାନ୍ସ ଭଲ୍ ବାଜୁଛେ ବୋଲିକରି। ସକାଲୁ, ନାଇଁ, ନାଇଁ, ଆକ୍ଚୁଆଲି ଆଇଲା ବେଲକେ ନି, ଆଇଲା ବେଲକେ କେନୁ ଛାକେ ମିଲବା କା ବୋଲି ନି ପାଇଲି। ବେଲେ ଇଆଡୁ କେନୁ ବାସନା ଆଉଛେ, ଶୁଙ୍ଘି ଦେସି, ଭେଲ୍ ନିଶା ଲାଗିଯିବା। ହେ ଆଡୁ ବାସନାଟେ ଆଉଛେ। ବାସନାଟେ ଆଉଛେ। ଟିକେ ମଦୁଆ ଗୀତ୍ଟେ ବଜା ତ ଭାଇ, ଟିକେ ବି ଲାଗଲା ଲାଗି ତ ଲାଗୁଛେ ଯେ। ଆଗେ ଜମିନେ। ବଜା, ମଦୁଆ ଗୀତ୍ଟେ ବଜା ତ। ମୋର୍ ଆଏଖ୍ ଛୋଟ୍ ଛୋଟ୍ ଦିଶୁଛେ ବୋଲୁ। ପୁରା ଲାଲ୍ ଲାଲ୍ ବି ଦିଶୁଛେ। ଘରକେ ଗଲେ ମୋର୍ ଭାଇ ଜାନି ନି ପାରେ ତ। ତାରପରେ ଯେନ୍ ବାଢୁନ୍ ଗୁଟା ଧରିକିରି ଯେନ୍ ପୁରା ଗୁଟେ ଖତରନାକ ଅବତାରେ ନାଇଁ ଠିଆ ହେଇଥିବା କେଁ, ସେତେବେଲେ ତମ ନିଶା ପୁରା ଥାକି ଯିବା। ବାବା, ମଦ ପିଇକିରି ଆକ୍ସିଡେଣ୍ଟ ହେଇକି ହାତ ଛିଡ଼ି ଗଲେ, ପୁରା ବାଢୁନ୍ ଥି ପିଟିଲେ ଗଦି ଲାଗଲା କାବା। ହାତ ଛିଡ଼ି ଗଲେ ଚଲସି ନା। ଶୁଣ ତ, ମଜା କଥା ନାଇଁ। କାର କାର ସାଙ୍ଗେ ଏନ୍ତା ହେଇଛେ, କେନ୍ ମାନେ ମଦ ପିଇକରି ଗାଡ଼ି ଚଲେଇଛ, ହିଟି ପଡ଼ିଛ, କୁକୁର ପଲେଇ ଆଇଲା ବୋଇଲଛ ପିଲେ କହ, ଏଇଟା ବହୁତ ସାଙ୍ଗେ ଏନ୍ତା ହେଇଥିବା। କାର କାର ସାଙ୍ଗେ ଏନ୍ତା ହେଇଛେ? ହେଇଥିବା। ଏ ଭାଇ, ଏ ଭାଇ, ଗୋଟେ ଟ୍ୟାଲେଣ୍ଟ ଦେଖାବାର ଅଛେ, ମଦ ଲାଇକ୍ କର, ଜେସା କି। ଠିକ୍ ଅଛେ ହୋ ଭାଇ, ବଜା ଟିକେ ମଦୁଆ ଗୀତ। ବଜା, ବଜା। ନେଲେ ମୋର୍ ନିଶା ଫେର୍ ଏକ୍ସପାୟାର ହେଇଗଲା, ଶୁଇ ପଡ଼ବେ ମୁଇଁ। ଟିକେ ସ୍ଲୋ ହେଇଗଲା ଯେ ପ୍ରୋସେସ୍।